ສະຫວັດດີຄ່ະ ດິສັນຊື່ເດັກຍິງຊະນາລັດ ຫຼອດອ່ອນ. ສະຫວັດດີຄ່ະ ດິສັນຊື່ເດັກຍິງພັດຊະລາພອນ ເກດແກ້ວ. ສະຫວັດດີຄ່ະ ດິສັນເດັກຍິງສາວະລັກ ສີສຸລາ. ສະຫວັດດີຄັບ ເດັກຍິງແກ້ວ ແກ້ວມາທຸງ. ສະຫວັດດີຄັບ ຜົມຊື່ເດັກຊາຍກິດຕິສັກ ຄຸນແນນນາ. ສະຫວັດດີຄັບ ຜົມຊື່ເດັກຊາຍສຸທິດາ ລິນທອງ. ພວກເຮົາກຳລັງສຶກສາຢູ່ຊັ້ນມັດທະຍົມສຶກສາປີທີ 3 ໂຮງຮຽນເກດຊາດສຶກສາ ຈັງຫວັດນະຄອນສີທຳມະລາດຄ່ະ. ພວກເຮົາຈະມານຳສະເໜີເລື່ອງພູມິສາດທະວີບອາເມລິກາເໜືອຄ່ະ. ລັກສະນະທົ່ວໄປຂອງທະວີບອາເມລິກາເໜືອ. ທະວີບອາເມລິກາເໜືອຕັ້ງຢູ່ໃນຊີກໂລກເໜືອ ລະຫວ່າງລະຕິຈູດ 7 ອົງສາ 15 ລິບດາເໜືອ ເຖິງ 83 ອົງສາ 38 ລິບດາເໜືອ, ລະຫວ່າງລອງຈິຈູດ 55 ອົງສາ 42 ລິບດາຕາເວັນຕົກ ເຖິງ 172 ອົງສາ 30 ລິບດາຕາເວັນອອກ. ທິດເໜືອຈອດມະຫາສະໝຸດອາກຕິກ, ທິດຕາເວັນອອກຈອດມະຫາສະໝຸດແອັດແລນຕິກ, ທິດຕາເວັນຕົກຈອດມະຫາສະໝຸດແປຊີຟິກ, ທິດໃຕ້ຕິດຕໍ່ກັບທະວີບອາເມລິກາໃຕ້. ທະວີບອາເມລິກາເໜືອມີຈຳນວນປະຊາກອນປະມານ 539.60 ລ້ານຄົນ. ມີປະເທດທີ່ນານາຊາດໃຫ້ການຮັບຮອງແລ້ວ 22 ປະເທດ ແລະ ດິນແດນທີ່ເປັນເຂດການປົກຄອງຕົນເອງ 22 ແຫ່ງ, ແບ່ງຍ່ອຍອອກເປັນສາມພູມິພາກໄດ້ແກ່ ອາເມລິກາເໜືອ, ແຄຣິບບຽນ ແລະ ອາເມລິກາກາງ. ພູມິລັກຂອງທະວີບອາເມລິກາເໜືອ. ລັກສະນະພູມິປະເທດຂອງທະວີບອາເມລິກາເໜືອໄມ່ສະຫຼັບຊັບຊ້ອນມາກນັກ. ພິຈາລະນາຕາມແນວຈາກເໜືອມາໃຕ້ ສາມາດແບ່ງຕາມລັກສະນະທາງທໍລະນີວິທະຍາໄດ້ເປັນຫ້າເຂດດັ່ງນີ້. ໜຶ່ງ ເຂດກຸ່ມເທືອກເຂົາດ້ານທິດຕາເວັນຕົກ ຫຼື ເທືອກເຂົາຣອກກີ ເປັນເຂດເທືອກເຂົາຫີນໃໝ່ ຕັ້ງແຕ່ລັດອາແລສກາ ວາງຕົວເປັນແນວຍາວໄປຕາມຊາຍຝັ່ງມະຫາສະໝຸດແປຊີຟິກ ໄປເຖິງປະເທດເມັກຊິໂກ ແລະ ອາເມລິກາ. ສອງ ເຂດຫີນຜາທະວີບແຄນາດຽນ ຫຼື ແຄນາດຽນຊິລ ເປັນເຂດຫີນເກົ່າຢູ່ທາງຕອນບົນຂອງທະວີບ ເປັນຮູບໂຄ້ງຮອບອ່າວຮັດສັນ. ໂຄງສ້າງເປັນຫີນທີ່ມີຄວາມແຂງແກຮ່ງ ຜ່ານການສຶກຫຼ່ອນມາຈາກການກະທຳຂອງທານ້ຳແຂງ. ລັກສະນະພື້ນຜິວຈຶ່ງເປັນທີ່ລາບ ແລະ ເນີນກອງຕະກອນທານ້ຳແຂງ, ແອ່ງ, ທະເລສາບ ແລະ ອ່າວ. ສາມ ເຂດທີ່ລາບໃຫຍ່ ຫຼື ແຟລັດແລນ ເປັນທີ່ລາບໃຫຍ່ທີ່ສຸດທີ່ມີຄວາມອຸດົມສົມບູນຂອງທະວີບ, ມີອານາບໍລິເວນຢູ່ລະຫວ່າງເທືອກເຂົາຕາເວັນຕົກ, ເຂດຫີນຜາທະວີບແຄນາດຽນ ແລະ ເທືອກເຂົາຕາເວັນອອກ, ຄອບຄຸມພື້ນທີ່ເປັນແນວຍາວຕັ້ງແຕ່ຊາຍຝັ່ງມະຫາສະໝຸດອາກຕິກຕອນບົນຂອງທະວີບລົງມາຈົນເຖິງແຖບອາເມລິກາກາງ. ສີ່ ເຂດເທືອກເຂົາດ້ານທິດຕາເວັນອອກ ຫຼື ເຂດເທືອກເຂົາແອບພາເລຊຽນ ເປັນເຂດເທືອກເຂົາປະກອບດ້ວຍເທືອກເຂົາ ແລະ ທີ່ສູງຕໍ່ເນື່ອງມາຈາກເຂດຫີນຜາທະວີບແຄນາດຽນ, ວາງຕົວເປັນແນວຈາກຊາຍຝັ່ງມະຫາສະໝຸດແອັດແລນຕິກດ້ານຕາເວັນອອກສຽງເໜືອໄປຍັງຕາເວັນຕົກສຽງໃຕ້. ຫ້າ ເຂດໝູ່ເກາະເວສອິນດີສ ເປັນໝູ່ເກາະໃນທະເລແຄຣິບບຽນ ແບ່ງເປັນສາມໝູ່ຍ່ອຍດັ່ງນີ້. ໜຶ່ງ ໝູ່ເກາະເກຣເຕີແອນທິລລີສ, ສອງ ໝູ່ເກາະເລເຊີແອນທິລລີສ, ສາມ ໝູ່ເກາະບາຮາມາ. ພູມິອາກາດ ແລະ ພືດພັນທຳມະຊາດຂອງທະວີບອາເມລິກາເໜືອ. ທະວີບອາເມລິກາເໜືອມີພູມິອາກາດແຕກຕ່າງກັນ ເນື່ອງຈາກປັດໄຈທີ່ຄວບຄຸມລັກສະນະພູມິອາກາດໃນສ່ວນໃດສ່ວນໜຶ່ງຂອງທະວີບດັ່ງຕໍ່ໄປນີ້. ລາຕິຈູດ. ທະວີບອາເມລິກາເໜືອມີທີ່ຕັ້ງຢູ່ໃນເຂດຮ້ອນ ຊຶ່ງໄກສ່ວນໜຶ່ງຂົ້ວໂລກເໜືອ, ຈຶ່ງມີພູມິອາກາດເຂດຮ້ອນອົບອຸ່ນ ແລະ ໜາວຕາມຕຳແໜ່ງລາຕິຈູດທີ່ແຕກຕ່າງກັນ. ຄວາມສູງຂອງພື້ນທີ່. ບໍລິເວນກຸ່ມເທືອກເຂົາຣອກກີ ແລະ ເທືອກເຂົາສູງມີອຸນຫະພູມລົງຕ່ຳກວ່າພື້ນທີ່ລາບທີ່ຕັ້ງຢູ່ໃນແນວລາຕິຈູດດຽວກັນ. ອັດຕາການລົບອຸນຫະພູມຈາກທີ່ສູງຂອງອາກາດຄື 6.4. ໄລຍະສູງ 1000 ເມດ. ໄລຍະຫ່າງຈາກທະເລ. ເນື່ອງຈາກທະວີບອາເມລິກາເໜືອມີພື້ນທີ່ກວ້າງມາກທາງຕອນເໜືອ ແລະ ແຄບລົງທາງຕອນໃຕ້, ທຳໃຫ້ໄດ້ຮັບຄວາມຊື້ນຈາກທະເລມາກນ້ອຍແຕກຕ່າງກັນ. ທິດທາງຂອງລົມປະຈຳ. ລົມປະຈຳປີທີ່ພັດຈາກທະເລເຂົ້າສູ່ແຜ່ນດິນທະວີບອາເມລິກາເໜືອ ເຊັ່ນ ລົມປະຈຳຕາເວັນຕົກສຽງໃຕ້ ຈະນຳຄວາມຊື້ນເຂົ້າສູ່ລັດບຣິຕິຊໂຄລຳເບຍ ແລະ ອ່າວອາແລສກາໃນຊ່ວງລະດູໜາວ ແລະ ລົມປະຈຳຕາເວັນຕົກສຽງເໜືອ ນຳຄວາມຊື້ນເຂົ້າສູ່ບໍລິເວນດັ່ງກ່າວໃນຊ່ວງລະດູຮ້ອນ, ສົ່ງຜົນໃຫ້ເປັນພື້ນທີ່ທີ່ມີຝົນຕົກຊຸກໃນເຂດອົບອຸ່ນ. ການວາງຕົວຂອງເທືອກເຂົາ. ກຸ່ມເທືອກເຂົາດ້ານທິດຕາເວັນຕົກຂອງທະວີບທີ່ວາງຕົວແນວເໜືອໃຕ້ໃກ້ກັບຊາຍຝັ່ງມະຫາສະໝຸດແປຊີຟິກ ຄື ເທືອກເຂົາຣອກກີ ແລະ ພູເຂົາອື່ນໆໃນກຸ່ມ ເປັນຕົວຂວາງກັ້ນທິດທາງລົມ, ທຳໃຫ້ລົມນຳຄວາມຊື້ນ ແລະ ຝົນໄປຕົກດ້ານຮັບລົມ, ຈຶ່ງມີຝົນຕົກຊຸກ ແລະ ຊື້ນ, ແຕ່ດ້ານຊາຍລົມ ຄວາມຊື້ນນ້ອຍ ແລະ ແຫ້ງແລ້ງ ເນື່ອງຈາກເປັນພື້ນທີ່ອັບຝົນ. ດັ່ງນັ້ນ ຕອນກາງຂອງສະຫະລັດອາເມລິກາຈຶ່ງມີອາກາດແຫ້ງ ແລະ ຮ້ອນ. ຮ້ອນຈັດໃນຊ່ວງລະດູຮ້ອນ. ກະແສນ້ຳມະຫາສະໝຸດ ກະແສນ້ຳອູກັນສະຕຣີມທີ່ໄຫຼລຽບຊາຍຝັ່ງມາດ້ານມະຫາສະໝຸດແອດແລນຕິກ ທຳໃຫ້ພື້ນທີ່ຝັ່ງຕາເວັນອອກຂອງສະຫະລັດອາເມລິກາມີອາກາດອຸ່ນ ແລະ ຊື້ນ. ເມື່ອກະແສນ້ຳເຢັນແລບຣາດໍໄຫຼລົງມາບັນຈົບກັບກະແສນ້ຳອູກັນສະຕຣີມແຖບເກາະນິວຟັນແລນ ທຳໃຫ້ເກີດໝອກ ແລະ ເປັນແຫຼ່ງປາຊຸກຊຸມ. ທະເລໄມ່ເປັນນ້ຳແຂງ ແມ້ຈະຢູ່ໃນລະດັບທີ່ສູງ ແລະ ກະແສນ້ຳອູຄຸໂຣຊິໂອະ ທີ່ໄຫຼເຂົ້າສູ່ອ່າວອາແລສກາ ທຳໃຫ້ຊາຍຝັ່ງທະເລໄມ່ເປັນນ້ຳແຂງໃນລະດູໜາວ. ກະແສນ້ຳເຢັນເບຣິງທີ່ໄຫຼໃນລະດັບເລິກ ໄດ້ລອຍຕົວຂຶ້ນສູ່ເບື້ອງບົນບໍລິເວນຊາຍຝັ່ງແຄລິຟໍເນຍ ຮຽກວ່າກະແສນ້ຳແຄລິຟໍເນຍ ທຳໃຫ້ລັກສະນະອາກາດຊາຍຝັ່ງໄດ້ຮັບຄວາມຊື້ນນ້ອຍລົງ ເນື່ອງຈາກອັດຕາການລະເຫີຍມີນ້ອຍ, ຊຶ່ງເປັນສາເຫດໜຶ່ງທີ່ທຳໃຫ້ພື້ນທີ່ແຖບນີ້ແຫ້ງແລ້ງ. ພາຍຸໝູນ ປະເທດໃນແຖບທະເລແຄຣິບຽນ ແລະ ບໍລິເວນຮອບອ່າວເມັກຊິໂກ ມີປະລິມານຝົນສູງຂຶ້ນຈາກລົມປະຈຳປີ ຊຶ່ງນຳຄວາມຊື້ນ ແລະ ຝົນມາ. ພາຍຸໝູນໃນບໍລິເວນນີ້ຄືພາຍຸເຮີຣິເຄນ. ຈາກປັດໄຈຄວບຄຸມລັກສະນະພູມິອາກາດທັງເຈັດປະການ ສົ່ງຜົນໃຫ້ທະວີບອາເມລິກາເໜືອມີພູມິອາກາດທີ່ຈັດແບ່ງໄດ້ 12 ເຂດດັ່ງນີ້ 1 ພູມິອາກາດເຂດຮ້ອນ 2 ພູມິອາກາດແບບສະວານນາ 3 ພູມິອາກາດແບບກຶ່ງແຫ້ງແລ້ງ 4 ພູມິອາກາດແບບແຫ້ງແລ້ງ 5 ພູມິອາກາດແບບເມດິເຕີເຣນຽນ 6 ພູມິອາກາດແບບພາກພື້ນສະໝຸດຊາຍຝັ່ງຕາເວັນຕົກ 7 ພູມິອາກາດແບບອົບອຸ່ນຊື້ນ 8 ພູມິອາກາດແບບພາກພື້ນທະວີບ 9 ພູມິອາກາດແບບກຶ່ງຂົ້ວໂລກ 10 ພູມິອາກາດແບບຂົ້ວໂລກ ຫຼື ແບບທຸນດຣາ 11 ພູມິອາກາດແບບພືດນ້ຳແຂງ 12 ພູມິອາກາດແບບທີ່ສູງ. ລັກສະນະຊັບພະຍາກອນທຳມະຊາດຂອງທະວີບອາເມລິກາເໜືອ. ປະເພດຂອງຊັບພະຍາກອນໃນທະວີບອາເມລິກາເໜືອຈຳແນກໄດ້ດັ່ງນີ້ 1 ດິນ. ໃນທະວີບອາເມລິກາເໜືອ ມີດິນແຕກຕ່າງກັນຕາມລັກສະນະຂອງສະພາບພູມິອາກາດ ແລະ ວັດຖຸຕົ້ນກຳເນີດດິນ. ໂດຍພື້ນທີ່ທາງຕອນບົນສ່ວນມາກເປັນດິນທີ່ຢູ່ໃນສະພາບແຊ່ແຂງ ເນື່ອງຈາກອຸນຫະພູມທີ່ໜາວຈັດ. ທາງດ້ານຕາເວັນຕົກສຽງເໜືອເປັນດິນຕື້ນ ແລະ ມີດ່າງສູງ. ທາງຕອນໃຕ້ຮອບທະເລສາບຮັດສັນ ເປັນພື້ນທີ່ດິນຊາຍທີ່ມີຊັ້ນດ່າງຜືນໃຫຍ່ທີ່ມີຄວາມອຸດົມສົມບູນຕ່ຳ, ແຕ່ທາງຕອນກາງຂອງທະວີບເປັນດິນຮົ່ວ ແລະ ດິນໜຽວເລິກປານກາງເຖິງເລິກມາກ, ມີຄວາມອຸດົມສົມບູນມາກ, ຊຶ່ງເປັນແຫຼ່ງປູກຖົ່ວເຫຼືອງ ແລະ ເຂົ້າໂພດທີ່ສຳຄັນ. ບໍລິເວນຊາຍຝັ່ງຕາເວັນອອກສຽງໃຕ້ເປັນພື້ນທີ່ລາບຂະໜາດໃຫຍ່ ທີ່ປູກດິນຊາຍເປັນພື້ນຊາຍ, ເປັນດິນເລິກຂາດການຊະລາງດິນມານານ, ມີຄວາມອຸດົມສົມບູນປານກາງ, ຊຶ່ງເປັນແຫຼ່ງປູກເຂົ້າໂພດ ແລະ ຂ້າວສາລີ. ທາງດ້ານຕາເວັນຕົກມີດິນທີ່ເກີດຈາກຫີນພູເຂົາໄຟສີດຳ ແລະ ເປັນດິນຕື້ນ, ສ່ວນທາງດ້ານທິດໃຕ້ເປັນດິນເລິກທີ່ຜ່ານການຊະລາງມານານ, ດິນຈຶ່ງມີຄວາມອຸດົມສົມບູນຕ່ຳ. 2 ປ່າໄມ້ ແລະ ສັດປ່າ. ທະວີບອາເມລິກາເໜືອມີພື້ນທີ່ປ່າໄມ້ປະມານຮ້ອຍລະ 26 ຂອງພື້ນທີ່, ໂດຍພື້ນທີ່ປ່າໄມ້ແຫຼ່ງໃຫຍ່ຢູ່ໃນປະເທດແຄນາດາປະມານ 4,175,000 ຕາລາງກິໂລເມັດ ແລະ ສະຫະລັດອາເມລິກາ 769,000 ຕາລາງກິໂລເມັດ, ຊຶ່ງທັງສອງປະເທດມີແນວໂນ້ມທີ່ພື້ນທີ່ປ່າໄມ້ຈະຂະຫຍາຍຕົວເພີ່ມຂຶ້ນເລື້ອຍໆ. ສຳລັບສັດປ່າ ໃນທະວີບອາເມລິກາເໜືອມີສັດປ່າຈຳນວນມາກ ແລະ ຫຼາກຫຼາຍສາຍພັນ ກະຈາຍຢູ່ທົ່ວທັງທະວີບ. ສັດປ່າທຳມະຊາດທີ່ສຳຄັນ ເຊັ່ນ ໝີຂົ້ວໂລກ, ແມວນ້ຳ, ວານ, ກວາງມູດ, ນົກອິນຊີ, ບົວໄບຊັນ, ເສືອຈາກົວ ເປັນຕົ້ນ. ແຕ່ຈຳນວນສັດປ່າລົດລົງມາກໃນອາເມລິກາກາງ ເນື່ອງຈາກຖິ່ນທີ່ຢູ່ອາໄສຖືກທຳລາຍ ແລະ ການຖືກລ່າ. ແຮ່. ໃນທະວີບອາເມລິກາເໜືອມີແຮ່ກະຈາຍຢູ່ໃນທຸກປະເທດ, ຊຶ່ງສ່ວນໃຫຍ່ພົບມາກໃນສະຫະລັດອາເມລິກາ, ແຄນາດາ ແລະ ເມັກຊິໂກ, ຊຶ່ງມີພື້ນທີ່ຂະໜາດໃຫຍ່. ແຕ່ສະຫະລັດອາເມລິກາ ຊຶ່ງເປັນປະເທດທີ່ມີການທຳອຸດສາຫະກຳມານານ, ແຮ່ຕ່າງໆຈຶ່ງລົດນ້ອຍລົງໄປ. ສ່ວນໃນປະເທດເລັກໆແຖບໝູ່ເກາະເວສອິນດີສ ກໍມີແຮ່ຫຼາຍຊະນິດຢູ່ເຊັ່ນກັນ. ແຮ່ທີ່ມີປະລິມານມາກຂອງທະວີບອາເມລິກາເໜືອໄດ້ແກ່ ເຫຼັກ, ເງິນ, ທອງຄຳ, ນິກເກິນ, ທອງແດງ, ບອກໄຊ, ໂຄບອລ, ຕະກົ່ວ, ແມງການີສ, ໂມລິບດີນັມ, ຟອສເຟດ, ດີບຸກ, ທັງສະເຕນ ແລະ ສັງກະສີ. ຊຶ່ງຈຳນວນເໝືອງແຮ່ທີ່ມີການທຳກັນມາກທີ່ສຸດຄືເໝືອງທອງຄຳ. ນ້ຳ. ແຫຼ່ງນ້ຳຈື່ທຳມະຊາດທີ່ເປັນແມ່ນ້ຳສາຍສຳຄັນກະຈາຍຢູ່ທາງຕອນບົນລົງມາ, ຊຶ່ງຕົ້ນ ນ້ຳສ່ວນໃຫຍ່ເກີດຈາກເຂດເທືອກເຂົາຣອກກີ້. ແມ່ນ້ຳສາຍສຳຄັນຂອງທະວີບມີຢູ່ໃນຫຼາຍປະເທດ ເຊັ່ນ ໃນແຄນາດາ ມີແມ່ນ້ຳແມັກເຄນຊີ, ແມ່ນ້ຳເນວສັນ, ແມ່ນ້ຳຊັສແຄັດເຊວັນ, ແມ່ນ້ຳເຊນລໍເຣນ. ໃນສະຫະລັດອາເມລິກາ ມີແມ່ນ້ຳມິສຊິສຊິບປີ, ແມ່ນ້ຳມິດຊູຣີ, ແມ່ນ້ຳຢູຄອນ, ແມ່ນ້ຳໂຄໂລຣາໂດ, ແມ່ນ້ຳອາຄັນຊໍ ເປັນຕົ້ນ. ແຫຼ່ງນ້ຳຈືດທີ່ສຳຄັນອີກບໍລິເວນໜຶ່ງຂອງທະວີບຄືທະເລສາບ, ຊຶ່ງພົບມາກທາງຕອນເໜືອຂອງທະວີບໃນປະເທດແຄນາດາ, ໂດຍເປັນທະເລສາບຂະໜາດໃຫຍ່ ເກີດຈາກການກະທຳຂອງທາດນ້ຳແຂງໃນອະດີດ. ສຳລັບແຫຼ່ງນ້ຳອື່ນໆທີ່ສຳຄັນຂອງທະວີບໄດ້ແກ່ ມະຫາສະໝຸດອາກຕິກ, ທະເລແບັບຟິນ, ອ່າວຮັດສັນທາງຕອນບົນ, ມະຫາສະໝຸດແອັດແລນຕິກ, ອ່າວເມັກຊິໂກ, ທະເລແຄຣິບຽນທາງຕາເວັນອອກ ແລະ ຕອນໃຕ້ຂອງທະວີບ ແລະ ມະຫາສະໝຸດແປຊິຟິກທາງຕາເວັນຕົກຂອງທະວີບ. ທາງດ້ານປະລິມານນ້ຳຝົນ, ດ້ວຍສະພາບຄວາມກວ້າງໃຫຍ່ຂອງພື້ນທີ່ ແລະ ລັກສະນະພູມິປະເທດທີ່ແຕກຕ່າງກັນ, ປະລິມານນ້ຳຝົນຈຶ່ງແຕກຕ່າງກັນໄປຕາມແຕ່ລະບໍລິເວນ, ໂດຍແຖບໝູ່ເກາະເວສອິນດີສ ອາເມລິກາກາງ ຊຶ່ງຢູ່ຕິດກັບທະເລ ໄດ້ຮັບອິດທິພົນຈາກລົມພາຕະຫຼອດປີ ຈຶ່ງມີຝົນຕົກຊຸກ, ປະລິມານຝົນສະເລ່ຍມາກກວ່າ 2,000 ມິນລີແມັດຕໍ່ປີ. ສ່ວນພື້ນທີ່ທາງຕອນໃຕ້ຂອງສະຫະລັດອາເມລິກາ ທີ່ເປັນເຂດທະເລຊາຍ, ປະລິມານນ້ຳຝົນສະເລ່ຍມາກກວ່າ 250 ມິນລີແມັດຕໍ່ປີ ແລະ ພື້ນທີ່ທາງຕອນບົນສຸດທີ່ມີອາກາດໜາວຈັດຕະຫຼອດປີ, ຢາດນ້ຳຟ້າຈະຕົກລົງມາໃນຮູບຂອງຫິມະ.